ܦܨܠܐ ܕܙܪܥܬܐ ܬܓܪܝܬܐ ܚܝܣܬܐ. ܦܨܠܐ ܕܬܪܝ، ܐܝܬ ܓܘܗ ܚܕܟܡܐ ܦܨܠ̈ܐ ܗܡ ܐܢܝ ܢܦܠܝ ܓܘ ܕܐܘܐ ܦܨܠܐ ܕܙܪܥܬܐ ܬܓܪܝܬܐ. ܐܘ ܩܕܡܝܐ ܝܠܗ ܦܨܠܐ ܕܬܦܪܝܬܐ ܕܚܘܪܘܝܬܐ، ألبان. ܐܝܬܢ تعليل ܒܫܘܪܝܐ ܕܝܗ. ܐܘܐ ܦܨܠܐ ܕܚܘܪܘܝܬܐ ܦܪܣ ܓܘ ܦܢܝܬܐ ܪܛܝܒܐ ܡܪܩܝܬܐ ܕܩܒܘܪܐ ܓܢܗ ܩܪܝܪܘܬܐ. ܬܡܐ ܐܠܐ ܓܘ ܕܐܢܐ ܦܢܝܬܐ ܬܗܘܐ ܪܛܝܒܐ ܘܩܝܛܐ ܕܝܗ ܗܘܐ ܕܩܒܘܪܐ ܓܢܗ ܩܪܝܪܘܬܐ. ܦܘܢܝܐ، ܠܡܕܬ ܠܗ ܐܘܐ ܡܘܙܓܐ ܡܥܒܕܢܘܬܐ ܒܡܒܨܪܬܐ ܕܗܘܓܢܬܐ ܡܢ ܓܘܫܡܐ ܕܚܝܘܬܐ. ܡܒܨܪܐ، تبخر، تبخير، ܡܢ ܓܘܫܡܐ ܕܚܝܘܬܐ ܡܢ ܓܒܐ، ܐܝ ܚܕ. ܕܬܪܝ، ܙܝܕܬܐ ܕܪܘܝܬܐ ܕܥܙܒ̈ܐ ܠܡܬܚܐ ܝܪܝܟܐ ܠܚܘܡܐ ܡܢ ܓܒܐ ܐܚܪܢܐ. ܟܡܐ ܕܗܘܐ ܡܘܙܓܐ ܩܪܝܪܐ ܘܪܛܝܒܐ، ܗܕܟ ܒܬ ܪܘܝܬܐ ܕܥܙܒ̈ܐ ܒܬ ܡܪܝܚܐ ܠܡܬܚܐ ܒܘܫ ܪܒܐ، ܝܥܢܝ ܒܬ ܦܝܫܐ ܒܘܫ ܪܒܐ ܩܝܡܐ ܓܠܐ. ܡܢ ܗܕܟ ܘܐܝܐ ܡܥܒܕ ܠܡܗܐ ܠܫܦܝܥܘܬܐ ܕܝܗܒܠܬܐ ܕܚܘܪܘܝܬܐ. ܝܥܢܝ ܒܘܫ ܪܒܐ ܒܝܗܒܐ ܚܘܪܘܬܐ. ܐܝܐ ܦܢܝܬܐ ܘܐܢܐ ܦܢܝܬܐ ܕܦܪܣ ܓܘ ܦܨܠܐ، ܡܐ ܡܫܡܗܝ؟ ܡܢܕܝ ܩܕܡܝܐ ܡܫܡܗܝ ܕܐܟܝ ܐܡܪܢ ܐܟܐ ܕܝܠܗ، ܗܘܐ ܓܘ ܦܢܝܬܐ ܪܛܝܒܐ ܡܪܬ ܩܘܠܐ ܩܪܝܪܐ. ܘܕܬܪܝ، ܫܡܗܝ ܐܢܐ ܦܢܝܬܐ ܕܐܝܬ ܓܘܗ ܥܪܝܡܘܬܐ ܕܐܪܥܐ ܒܚܡܐܝܬ. ܥܪܝܡܘܬܐ ܕܐܪܥܐ ܒܚܡܐܝܬ، ܐܢ ܗܘܝ وعر، ܝܥܢܝ ܥܪܝܡܝ ܗܘܝ، ܠܐ ܗܘܝ ܟܠܝܗܝ ܕܫܬܐ ܬܪܝܨܬܐ. ܘܢܘܩܙܐ ܕܬܠܬܐ ܝܠܗ ܗܘܝ ܡܚܝܠܘܬܐ ܕܬܦܪܝܬܐ ܕܥܦܪܐ ܓܘ ܕܐܢܐ ܦܢܝܬܐ ܕܚܘܪܘܬܐ. ܡܢ ܗܕܟ، ܙܥܦܐ ܠܙܪܘܥܐ ܠܟܠܝܬܐ ܡܢ ܙܪܥܬܝܗܝ ܒܥܠܬܐ، ܒܫܚܡܬܐ ܡܢ ܓܒܐ ܐܚܪܢܐ ܒܙܪܥܬܐ ܕܟܣܬܐ، ܕܝܠܗ ܚܫܚܬܐ ܬܐ ܡܪܥܝܬܐ ܕܐܢܐ ܚܝܘܬܐ. ܐܝܟܐ ܟܐ ܦܝܫܝ ܓܠܝܐ ܐܢܐ ܦܢܝܬܐ ܕܬܦܪܝܬܐ ܪܫܝܬܐ؟ ܕܐܬܐ ܒܘܩܪܐ ܕܚܘܪ ܦܢܝܬܐ ܕܬܦܪܝܬܐ ܪܫܝܐ ܕܚܘܪܘܝܬܐ. ܓܠܝ ܓܘ ܟܠ ܡܢ ܝܘܪܘܦ ܘܐܡܪܝܟܐ ܓܪܒܝܝܬܐ. ܙܐ ܐܢܐ ܦܢܝܬܐ ܝܠܗ ܪܛܝܒܐ ܘܩܪܝܪܐ. ܓܘ ܝܒܫܬܐ ܕܝܘܪܘܦ ܡܐܝܟܐ ܡܬܚܝ؟ ܡܣܟܝ ܒܣܟܝܡܐ ܡܬܚ ܡܢ ܐܢܓܠܬܪܐ، ܒܪܝܛܢܝܐ، ܘܓܪܒܝܐ ܕܦܪܢܣܐ، ܗܠ ܢܘܬܐ ܡܥܪܒܝܐ ܡܢ ܪܘܣܝܐ ܚܘܝܕܝܬܐ. ܝܥܢܝ ܕܒܩܚ ܡܢ ܐܘܪܘܦܐ ܘܬܐ ܓܒܐ ܕܡܕܢܚܐ، ܗܠ ܢܘܬܐ ܡܥܪܒܝܐ ܕܪܘܣܝܐ ܚܘܝܕܝܬܐ. ܗܠ ܪܘܣܝܐ، ܡܥܪܒܐ ܕܪܘܣܝܐ ܚܘܝܕܝܬܐ، ܕܝܠܗ ܩܘܪܒܐ ܕܐܘܪܘܦܐ. ܐܠܐ ܓܘ ܐܡܪܝܟܐ ܓܪܒܝܝܬܐ، ܐܝܟܐ ܟܐ ܡܬܚ ܐܘ ܦܨܠܐ؟ ܦܢܝܬܐ ܕܝܗ ܝܠܗ ܡܢ ܡܪܙܐ ܕܐܘܩܝܢܘܣܐ ܐܛܠܣܝܐ ܓܘ ܟܢܕܐ، ܘܐܘܚܕܢ̈ܐ ܡܚܝܕ̈ܐ ܒܨܘܒܐ ܕܡܥܪܒܐ. ܨܘܒܐ ܕܡܥܪܒܐ ܕܟܢܕܐ، ܐܘܚܕܢ̈ܐ ܡܚܝܕ̈ܐ. ܐܦ ܓܠܐ ܓܘ ܚܕܟܡܐ ܦܢܝܬܐ ܡܢ ܢܘܬ̈ܐ ܡܪܙܝܐ، مناطق ساحلية، ܡܢ ܦܢܝܬܐ ܬܝܡܢܐ ܕܡܕܢܚܐ ܕܐܘܣܬܪܠܝܐ ܘܓܙܪܬܐ ܕܬܣܡܢܝܐ، ܓܙܪܬܐ ܕܬܣܡܢܝܐ ܢܦܠܐ ܓܘ ܬܝܡܢܐ ܕܐܘܣܬܪܠܝܐ، ܘܐܦ ܓܘ ܓܙܪܬܐ ܓܪܒܝܝܬܐ ܕܢܝܘܙܝܠܢܕܐ، ܢܝܘܙܝܠܢܕܐ. ܫܒܘܩ ܡܢ ܚܕܟܡܐ ܫܘܦܢ̈ܐ ܐܚܪ̈ܢܐ ܕܫܩܠܝ ܠܗܝ ܚܕܪ ܡܕܝܢܬ̈ܐ ܓܘܪ̈ܐ ܕܐܝܬ ܓܘܝܗܝ معامل، مصانع ܕܚܘܪܘܝܬܐ، ܕܫܩܠܐ ܠܗܝ، ܕܢܦܠܝ ܓܘ ܕܐܢܐ ܦܢܝܬܐ ܕܐܝܬ ܡܘܒܕܬܐ ܪܒܐ ܠܚܘܪܘܬܐ ܩܘܪܒܐ ܕܡܕܝܢܬ̈ܐ ܓܘܪ̈ܐ. ܦܨܠܐ ܕܬܦܪܝܬܐ ܕܚܘܪܘܝܬܐ ܫܡܗ ܓܘ ܕܐܢܐ ܕܝܠܝܬ̈ܐ. ܕܝܠܝܬܐ ܩܕܡܝܬܐ، ܙܥܘܪܘܬܐ ܕܥܩܪ ܡܙܪܥܬܐ، ܦܠܛܐ ܕܪܝܡܬܐ ܕܚܝܨܘܬܐ ܕܫܟܝܢ̈ܐ. ܫܟܝܢ̈ܐ ܪܒܐ ܝܠܗ ܓܘ ܕܐܢܐ ܦܢܝܬܐ، ܡܢ ܗܕܟ ܝܥܒܕܝ ܡܥܒܕܢܘܬܐ ܠܙܥܘܪܘܬܐ ܕܥܩܪܐ ܕܐܢܐ ܡܙܪܥܝܬ̈ܐ. ܫܒܘܩ ܡܢ ܪܝܡܬܐ ܕܛܝܡܐ ܕܐܪܥܐ ܦܚܡܘܬܐ ܡܙܪܥܝܬ̈ܐ ܩܪܝܒܐ ܡܢ ܡܕܝܢܬ̈ܐ، ܡܥܒܕܢܘܬܐ ܥܠ ܙܥܘܪܘܬܐ ܕܫܛܝܚܘܬܐ. ܣܒܒ ܕܝܠܗ ܩܘܪܒܐ، ܟܡܐ ܕܗܘܐ ܐܪܥܬܐ ܙܪܥܬܢܝܐ ܩܘܪܒܐ ܡܢ ܡܕܝܢܬ̈ܐ، ܗܕܟ ܒܬ ܥܒܕܐ، ܒܬ ܡܪܡܐ ܛܝܡܐ ܕܝܗ، ܪܝܡܬܐ ܛܝܡܐ ܕܝܗ، ܩܘܪܒܐ ܕܡܕܝܢܬ̈ܐ. ܡܢ ܗܕܟ ܕܠܐ ܡܥܒܕܢܘܬܐ ܥܠ ܬܘܝܐ ܫܛܝܚܘܝܬ̈ܐ ܕܝܗ ܙܥܘܪ̈ܐ. ܕܬܪܝ، ܒ بما أنه ܝܠܗ ܐܢܐ، ܐܘ ܦܨܠܐ ܕܬܦܪܝܬܐ ܕܚܘܪ̈ܝܬܐ ܝܠܗ ܡܢ ܦܨܠܐ ܕܙܪܥܬܐ ܬܓܪܝܬܐ ܚܣܬܐ، فإذا ܬܦܪܝܬܐ ܕܝܗ ܝܠܗ ܬܓܪܘܬܐ. ܡܢ ܗܕܟ، ܬܪܒܝܬܐ ܕܚܝܘܬܐ ܐܟܐ ܨܘܒܝ ܨܘܒ ܬܘܪ̈ܬܐ ܡܦܪܝܢ̈ܐ ܠܚܘܪ̈ܝܬܐ. ܐܝܬ ܚܕܟܡܐ ܬܘܪ̈ܬܐ، ܚܕܟܡܐ ܫܪܫܐ، ܚܕܟܡܐ أصل ܬܘܪ̈ܬܐ، ܐܢܝ ܝܨܦܝ ܓܘܗ ܒܘܫ ܪܒܐ ܡܢ ܐܢܫ̈ܐ ܐܚܪ̈ܢܐ، ܐܝܟ ܬܘܪ̈ܬܐ ܕܝܡܪܝ ܠܗ ܗܘܠܫܬܝܢ ܘܟܪܣܝ. ܐܢܐ ܬܪܝ ܝܠܗ ܡܪܝ ܚܘܪܘܬܐ ܘܡܪܝ، ܝܥܢܝ ܝܗܒܝ ܡܦܪܝܢܘܬܐ ܪܒܐ ܕܚܘܪܘܬܐ. بالنسبة ܠܬܘܪ̈ܬܐ ܕܒܣܪܐ، ܝܥܢܝ ܡܦܪܝܢܘܬܐ ܕܒܣܪܐ ܘܡܦܪܝܢܘܬܐ ܕܚܘܪܘܝܬܐ ܚܠܦܝ ܡܚܕܕܐ. ܣܒܒ ܥܡܪܐ ܕܬܘܪ̈ܬܐ ܡܦܪܝܢ̈ܐ ܠܚܘܪܘܬܐ ܡܛܝ ܗܠ 15 ܫܢ̈ܐ. ܗܠ 15 ܫܢ̈ܐ ܗܪ ܝܗܘܐ ܬܘܪ̈ܬܐ ܝܗܒܝ ܚܘܪܘܝܬܐ. ܐܠܐ ܒܗܦܟܐ ܬܘܪ̈ܬܐ ܕܒܣܪܐ ܦܝܫܝ ܢܟܝܪ̈ܐ ܒܥܡܪܐ ܕ2 ܫܢ̈ܐ. ܣܒܒ ܦܝܫ ܠܗ ܒܘܫ ܙܘܕܐ ܒܬ ܦܐܫ ܛܝܡܐ ܕܒܣܪܐ ܠܐ ܒܣܝܡܐ ܘܒܬ ܣܝܒܝ. نقطة، ܢܘܩܙܐ ܕܬܠܬܐ، ܦܝܫܝ ܡܕܝܠܢ̈ܐ ܡܙܪܥܝܬܐ ܓܘ ܕܐܗܐ ܦܨܠܐ ܒܬ ܫܢܬܚܒܐ ܡܢ ܡܦܪܝܢܘܝܬܐ ܕܚܘܪܘܝܬܐ ܒܬ ܩܪܝܬܐ ܡܢ ܫܘܩܐ. ܐܢܐ ܦܢܝܬܐ ܕܝܠܗ، طبعا ܕܝܠܗ ܡܙܪܥܝܬܐ، ܕܝܠܗ ܓܗܐ ܡܦܪܝܢܘܬܐ ܕܚܘܪܘܝܬܐ، ܦܝܫܝ ܡܕܝܠܢ̈ܐ، ܝܥܢܝ ܒܪܐ تخصص ܓܘ ܚܕܟܡܐ ܐܢܫ̈ܐ ܡܢ ܡܢܬܚܒܐ، محدد ܡܢ ܡܦܪܝܢܘܝܬܐ، ܐܡܐ ܕܚܘܪܘܝܬܐ، ܐܝܟ ܛܘܦܣܐ، ܐܝܬܢ ܦܢܝܬܐ ܕܗܘܝ ܩܘܪܒܐ ܕܫܘܩܐ، ܡܦܪܝ ܚܘܪܘܝܬܐ ܪܥܕܝܐ، ܟܐܡܪܝ ܠܗ ألبان طازجة. ܐܢܐ ܕܝܠܗ ܩܘܪܒܐ ܕܫܘܩܐ، ܬܡܘܬܐ ܕܡܛܝ ܗܘܝ ܪܥܕܐ، ܒܣܝܡܐ، ܬܓܠܕܐ، ܐܢܫ̈ܐ، ܣܒܒ ܡܘܒܕܢܐ مستهلك ܒܥܝܐ ܝܠܗ ܡܢܕܝ ܚܕܬܐ ܘܒܘܫ ܒܣܝܡܐ ܗܘܐ، ܡܢ ܗܕܟ ܗܘܝ ܩܘܪܒܐ ܕܫܘܩܐ. ܐܠܐ ܒܥܕܢܐ ܕܡܦܪܝ ܐܢ ܡܙܪܥܝܬܐ ܪܚܩܐ ܡܢܝܗܝ، ܟܐ ܡܦܪܝ ܟܪܐ، زبد. تمام، ܣܒܒ ܡܨܝܢܬܐ ܝܠܗ ܡܫܢܝܬܐ ܪܚܩܘܝܬܐ ܓܘܪܐ ܕܠܐ ܥܪܨܐ ܠܚܪܘܬܐ، ܠܐ ܚܪܘ حتى ܐܢ ܡܫܢܝ ܠܗ ܠܕܘܟܢ̈ܐ ܪܚܩܐ ܠܚܕ ܡܢܕܝ، ܐܝ ܚܕ. ܘܡܢܕܝ ܕܬܪܝ، ܒܨܘܪܘܬܐ ܕܢܦܩܬܐ ܕܫܢܝܬܐ، ܘܠܐ ܡܘܢܫܠܐ ܐܝܬܢܝܬܐ، ܕܫܢܝܬܐ، ܝܥܢܝ ܡܫܢܝܬܐ ܕܟܪܐ ܠܦܘܬ ܚܘܪܘܝܬܐ ܪܥܕܝܐ، ܒܨܘܪܘܬܐ ܐܝܬ ܢܦܩܬܐ ܕܡܫܢܝܬܐ. ܚܘܪܘܝܬܐ ܪܥܕܝܐ ܕܐܟܝ ܛܠܒܝ. ܬܦܪܝܬܐ ܕ1 ܟܝܠܘܓܪܡ ܡܢ ܓܘܦܬܐ، 1 ܟܝܠܘ ܕܓܘܦܬܐ ܒܥܝܐ ܝܠܗ 20 ܟܝܠܘܡܬܪ ܡܢ، 20 ܟܝܠܘ ܒܚܠܛܐ ܡܢ ܚܠܒܐ. 20 ܟܝܠܘ ܡܢ ܚܠܒܐ، ܝܥܢܝ ܪܒܐ ܝܠܗ، ܝܘܩܪܐ ܝܠܗ. ܗܠ ܐܝܓܗ ܕܡܬܪܨܝ 1 ܟܝܠܘ ܡܢ ܓܘܦܬܐ. ܡܢ ܗܕܟ ܟܪܐ، ܓܘܦܬܐ، ܐܢܐ ܡܨܝ ܡܫܢܝ ܕܘܟܢ̈ܐ ܪܚܩܐ ܠܒܨܘܪܘܬܐ ܕܢܦܩܬܝܗܝ. ܘܡܪܐ ܡܢ ܗܕܟ ܡܦܫܩ ܥܠܬܐ ܕܒܪܝܬܐ ܕܨܢܥܬܐ ܕܚܘܪܘܝܬܐ ܐܝܟ ܟܪܐ ܘܓܘܦܬܐ ܘܚܠܒܐ ܪܚܝܨܐ، حليب مكثف ܝܥܢܝ، ܢܝܫܐ ܕܬܓܪܘܬܐ ܘܡܩܢܘܬܐ ܓܘ ܟܠ ܡܢ ܟܢܕܐ، ܐܟܐ ܝܠܗ مصانع، معامل ܕܝܗ، ܟܢܕܐ، ܐܘܣܬܪܠܝܐ، ܢܝܘܙܝܠܢܕܐ. معامل ܕܐܢܐ، ܟܪܐ، ܓܘܦܬܐ، ܚܠܒܐ ܪܚܝܨܐ ܝܠܗ ܓܘ ܦܢܝܬܐ ܕܟܢܕܐ، ܐܘܣܬܪܠܝܐ، ܢܝܘܙܝܠܢܕܐ. ܫܘܩܐ ܕܝܗ ܐܝܟܐ ܝܠܗ ܪܚܩܐ؟ ܓܘ ܝܘܪܘܦ ܘܐܡܪܝܟܐ. ܝܘܪܘܦ ܘܐܡܪܝܟܐ ܪܚܩܐ ܝܠܗ ܡܢ ܕܐܢܐ ܫܘܩ ܡܢ ܟܢܕܐ. ܐܘܣܬܪܠܝܐ ܘܢܝܘܙܝܠܢܕܐ ܝܠܗ ܪܒܐ ܪܚܩܐ ܘܝܠܗ ܓܘ ܬܝܡܢ ܟܘܣܬܐ ܐܪܥܝܬܐ، ܫܘܩܐ ܕܝܗ ܝܠܗ ܓܘ ܝܘܪܘܦ ܘܐܡܪܝܟܐ. ܠܬܡܐ ܕܐܟܝ ܕܐܡܪܢ ܡܨܝ ܡܫܢܝ ܠܗ ܠܕܘܟܢ̈ܐ ܪܚܩܐ. ܢܘܩܙܐ ܕܐܪܒܥܐ، ܡܦܠܚܝ ܪܫܡܐ ܠܗ ܓܘܪܐ ܙܒܢܬܐ ܕܚܝܘܬܐ ܡܟܝܢ̈ܐ ܦܝܫܝ ܒܢܝܐ ܒܢܝܢܐ ܠܡܛܠܬܐ ܕܚܝܘܬܐ ܗܠܒܬ. ܐܝ ܕܝܠܗ ܫܘܠܬܐ ܕܬܓܪܘܬܐ، ܒܥܝܐ ܝܠܗ ܫܛܝܚܘܝܬܐ ܓܘܪܐ، ܒܥܝܐ ܝܠܗ ܪܫܡܐ ܠܗ ܓܘܪܐ، ܐܪܙܘܢܐ ܝܠܗ، ܒܢܝܢܐ ܝܠܗ، ܡܟܝܢܐ ܝܠܗ، ܚܝܘܬܐ ܝܠܗ، ܣܝܩܐ ܝܠܗ، ܐܢܐ ܟܠܗ ܒܥܝܐ ܝܠܗ، ܣܝܩܐ ܝܠܗ ܠܡܛܠܬܐ ܕܚܝܘܬܐ، ܐܢܐ ܟܠܗ ܒܥܝܐ ܝܠܗ ܪܫܡܐ ܠܗ ܓܘܪܐ. ܢܘܩܙܐ ܕܚܡܫܐ. ܛܠܒ ܦܪܝܬܐ ܕܐܝܕܬ̈ܐ ܦܠܘܚܝ̈ܐ ܩܐ ܡܡܠܝܬܐ ܕܣܢܝܩܘܝܬ̈ܐ ܕܦܘܠܚܢ̈ܐ ܝܘܡܝ̈ܐ ܐܡܝܢܝ̈ܐ. ܫܘܠܐ ܕܬܪܒܝܬܐ ܕܚܝܘܬܐ ܒܥܝܐ ܝܠܗ ܫܘܠܐ ܝܘܡܝܐ ܡܟܫܚܢܐ. ܡܢ ܗܕܟ ܒܥܝܐ ܝܠܗ ܐܝܕܐ ܦܠܘܚܝܬܐ ܪܒܐ. ܐܝܟ ܛܘܦܣܐ، ܘܠܐ ܡܢ ܚܠܒܬܐ ܕܬܘܪܬܐ ܬܪܝ ܓܗ̈ܐ ܒܝܘܡܐ. ܬܪܝ ܓܗ̈ܐ ܒܝܘܡܐ ܚܠܒܝ ܠܗ، ܡܢ ܗܕܟ ܟܐ ܛܠܒܝ ܦܪܝܬܐ ܕܐܝܕܬ̈ܐ ܦܠܘܚܝ̈ܐ ܪܒܐ. ܢܘܩܙܐ ܐܚܪܝܬܐ، ܬܟܪܐ ܬܪܒܝܬܐ ܕܚܝܘܬܐ ܥܠܡܐ ܦܐܫ ܡܘܦܪܝܐ ܡܢ ܟܣܬܐ ܓܘ ܡܙܪܥܬܐ. ܐܝܬ ܚܕܟܡܐ ܡܙܪܥܝܬ̈ܐ، ܐܘ ܪܒܐ ܡܙܪܥܝܬ̈ܐ، ܬܟܪܐ ܬܪܘܝܬ ܚܝܘܬܐ ܓܘܗ ܥܠܡܐ ܕܡܦܪܝ ܠܗ ܡܢ ܟܣܬܐ، ܡܢ ܡܐܟܘܠܬܐ ܟܘ ܡܙܪܥܬܐ ܒܓܢܗ. ܐܘ ܥܠܡܐ ܕܦܐܫ ܡܘܦܪܝܐ ܡܢܗ ܠܒܪ ܡܙܪܥܬܐ، ܐܢ ܝܗܘܐ ܙܥܘܪܬܐ ܕܐܓܪܐ، ܐܝܟ ܕܝܠܗ ܟܘ ܕܢܡܪܟ. ܟܘ ܕܢܡܪܟ ܡܙܪܥܝܬ̈ܐ ܙܥܘܪ̈ܐ ܝܠܗܝ. ܒܣ ܚܘܕܪܢܐ، ܒܪܝܐ ܕܡܙܪܥܬܐ، ܐܝܬ ܐܪܥܬܐ ܦܐܫ ܡܘܦܪܝܐ ܡܢܗ ܡܐܟܘܠܬܐ، ܟܣܬܐ ܬܐ ܡܐܟܘܠܬܐ ܕܚܝܘܬܐ. ܫܢܙܐ، ܫܒܘܩ ܡܢ ܕܐܝܐ، ܐܘܣܬܪܠܝܐ ܘܢܝܘܙܝܠܢܕܐ ܠܐ ܬܟܠܝ ܠܡܐܟܘܠܬܐ ܟܘ ܡܙܪܥܬܐ، ܐܠܐ ܬܟܠܝ ܥܠ ܥܙܒ̈ܐ ܟܝܢܝ̈ܐ، نبات طبيعي، حشائش طبيعية، ܕܠܐ ܝܠܗ ܣܢܝܩܐ ܠܙܪܥܬܐ ܕܟܣܬܐ. ܐܢܝ ܠܐ ܙܪܥܝ ܟܣܬܐ ܬܐ ܚܝܘܬܐ، ܐܠܐ ܟܐ ܬܟܠܝ ܠܥܙܒ̈ܐ ܟܝܢܝ̈ܐ. ܐܘܐ ܝܗܘܐ ܟܠ ܡܢܕܝ ܕܝܠܗ ܐܣܝܪܐ ܟܘ ܦܨܠܐ ܬܦܪܝܬܐ ܕܚܘܪܘܝܬܐ. ܦܨܠܐ ܬܪܝܢܐ ܝܠܗ ܕܙܪܥܬܐ ܚܒܝܛܬܐ. ܐܝܡܢ ܕܐܡܪܚ ܙܪܥܬܐ ܚܒܝܛܬܐ، ܣܘܟܠܐ ܕܝܗ ܝܠܗ ܬܪܒܝܬܐ ܕܚܝܘܬܐ، ܘܕܬܪܝ ܙܪܥܬܐ ܕܥܠܬܐ. ܬܪܘܝ ܡܚܕܕܐ ܟܐ ܗܘܝ ܠܐܟܐ. ܦܨܠܐ ܕܙܪܥܬܐ ܚܒܝܛܬܐ ܪܒܐ ܪܘܝܚܐ ܝܠܗ ܦܪܣܬܐ ܕܝܗ، ܐܠܐ ܫܛܝܚܘܝܬ̈ܐ ܒܘܫ ܪܘܝܚܐ ܓܪܝ ܟܘ ܕܐܢܐ ܦܢܝܬ̈ܐ: ܝܒܫܬܐ ܕܝܘܪܘܦ، ܝܒܫܬܐ ܕܐܡܪܝܟܐ ܓܪܒܝܝܬܐ. ܟܘ ܝܒܫܬܐ ܕܝܘܪܘܦ ܡܐܝܟܐ ܟܐ ܡܬܚ؟ ܡܢ ܣܚܐ ܕܡܥܪܒܐ ܗܠ ܣܚܐ ܕܡܕܢܚܐ، ܝܥܢܝ ܟܠܗ ܝܘܪܘܦ، ܡܢ ܡܥܪܒܐ ܕܝܗ ܘܡܕܢܚܐ ܕܝܗ، ܟܘ ܝܘܪܘܦ. ܟܘ ܐܡܪܝܟܐ ܓܪܒܝܝܬܐ، ܠܡܥܪܒܐ ܡܢ ܪܡܘܝܬ̈ܐ ܕܐܒܠܫ، ܟܘ ܐܘܚܕܢ̈ܐ ܡܚܝܕ̈ܐ، ܗܠ ܡܕܢܚܐ ܡܢ ܒܪܪܝ، ܐܝ ܟܘ ܐܘܚܕܢ̈ܐ ܡܚܝܕ̈ܐ. ܘܟܘ ܝܒܫܬܐ ܕܐܡܪܝܟܐ ܬܝܡܢܝܬܐ، ܓܠܝ ܟܘ ܬܝܡܢܐ ܕܒܪܙܝܠ، ܡܨܥܐ ܕܐܪܓܢܬܝܢ ܘܟܝܠܝ. ܐܢܐ ܦܢܝܬ̈ܐ ܟܘ ܐܡܪܝܟܐ ܬܝܡܢܝܬܐ. ܟܘ ܝܒܫܬܐ ܕܐܦܪܝܩܝܐ ܓܕܡ ܒܝܢ ܩܛܢܝܘܬܐ ܕܬܝܡܢܐ ܕܐܦܪܝܩܝܐ، جمهورية ܕܐܦܪܝܩܝܐ ܘܙܡܒܝܐ. ܟܘ ܕܐܢܐ ܬܪܝ ܦܢܝܬ̈ܐ. ܐܢܐ ܦܢܝܬ̈ܐ ܕܦܪܣ ܓܘܝܗܝ، ܐܘ ܡܬܚ ܓܘܝܗܝ ܐܘ ܦܨܠܐ ܕܙܪܥܬܐ ܚܒܝܛܬܐ، ܫܡܗ ܟܘܡܐ ܟܘ ܬܪܝ ܡܢܕܝܢ̈ܐ: ܕܩܘܠܘܬܐ ܕܡܘܙܓܝܗܝ، ܗܘܐ معتدل، ܘܐܚܪܢܐ ܙܝܕܬܐ ܕܟܡܝܘܬܐ ܕܡܛܪܐ ܓܘܝܗܝ ܦܚܡܐܝܬ. ܟܡܝܘܬܐ ܕܡܛܪܐ ܗܘܝ ܙܘܕܢ̈ܐ ܓܘܝܗܝ. ܡܢ ܕܝܠܝܬ̈ܐ ܕܐܘܐ ܦܨܠܐ ܕܙܪܥܬܐ ܚܒܝܛܬܐ، ܐܝܬܢ ܫܒܥܐ ܕܝܠܝܬ̈ܐ. ܕܝܠܝܬܐ ܩܕܡܝܬܐ، ܐܣܪܐ ܙܪܥܬܐ ܕܥܠܬܐ ܐܣܪܬܐ ܚܝܠܢܬܐ ܒܬܪܒܝܬܐ ܕܚܝܘܬܐ. ܐܡܝܪܢ ܝܠܗ ܙܪܥܬܐ ܚܒܝܛܬܐ، ܝܥܢܝ ܙܪܥܬܐ ܕܥܠܬܐ ܘܡܢܝܗܝ ܬܪܒܝܬܐ ܕܚܝܘܬܐ. فإذن ܝܠܗ ܐܣܪܬܐ ܚܝܠܢܬܐ، ܚܣܪܬܐ ܚܝܠܢܬܐ ܒܝܢ ܥܠܬܐ، ܙܪܥܬܐ ܕܥܠܬܐ ܘܒܝܢ ܬܪܒܝܬܐ ܕܚܝܘܬܐ. ܟܠ ܚܕ ܡܢܝܗܝ ܟܐ ܫܘܬܦ ܟܘ ܬܪܨܐ ܕܥܠܠܐ ܕܡܙܪܥܬܐ، ܐܢ ܕܝܠܗ ܕܥܠܬܐ ܘܐܢ ܕܝܠܗ ܬܪܒܝܬܐ ܕܚܝܘܬܐ. ܥܠܬܐ ܦܝܫܝ ܦܠܝܐ، ܐܢܐ ܫܚܡܝ ܠܐܪܥܐ ܒܙܪܥܬܝܗܝ، ܒܐܗܐ ܦܨܠܐ ܠܬܪܝ ܟܢܘܫܝܬ̈ܐ. ܐܢܐ ܥܠܬܐ ܦܝܫܝ ܙܪܝܥܐ، ܦܝܫܝ ܦܠܝܐ ܠܬܪܝ ܟܢܘܫܝܬ̈ܐ. ܬܪܝ، ܥܠܬܐ ܕܟܣܬܐ ܐܝܟ ܚܛܝ ܣܡܘܩܐ، علف، ܬܐ ܚܝܘܬܐ. ܟܢܘܫܝܐ ܕܬܪܝ ܝܠܗ ܥܠܬܐ ܕܦܝܫܝ ܙܪܝܥܐ ܠܢܝܫܐ ܕܙܒܢܬܐ، ܐܝܟ ܚܛܐ، ܝܪܩܘܢܐ ܘܦܝܟܐ، ܐܢܐ ܦܝܫܝ ܡܙܘܒܢܐ. فإذن ܝܠܗܝ مصادر دخل، ܚܕ ܡܒܘܥܐ ܕܐܬܪܐ ܬܐ ܡܙܪܥܬܐ. ܙܪܥܬܐ ܕܐܢܝ ܥܠܬ̈ܐ ܦܫܩ ܡܬܚܬܐ ܕܐܢܝ ܦܨܠܐ ܙܪܥܬܢܝܐ ܒܐܪܥܐ ܕܫܬܝܐ، ܟܕ ܦܫܛܢܐ ܫܚܡܬܝܗܝ ܒܙܪܥܬܐ. ܣܒܒ ܐܪܥܬܐ ܕܝܠܗ ܕܫܬܝܐ، ܕܫܬܐ ܒܣܢܝܐ ܝܠܗ، ܡܨܝ ܒܣܢܝܘܬܐ ܥܒܕܝ ܠܗ ܫܚܡܬܐ ܟܘ ܙܪܥܬܐ. ܕܝܠܝܬܐ ܕܬܪܝ، ܢܘܩܙܐ ܕܬܪܝ، ܦܝܫܝ ܡܪܘܒܝܐ ܡܢ ܟܘ ܕܐܗܐ ܦܨܠܐ ܚܝܘܬ̈ܐ ܕܚܙܘܪ̈ܐ ܘܬܘܪ̈ܬܐ ܕܒܣܪܐ ܘܟܬܝܬ̈ܐ. ܐܢܝ ܚܝܘܬ̈ܐ، ܘܦܝܫܝ ܡܘܩܪܒܐ ܟܣܬܐ ܠܚܝܘܬ̈ܐ ܓܘ ܡܙܪܥܬܐ ܕܠܐ ܟܪܚܬܐ ܓܘܝܗܝ. ܕܠܐ ܐܢܝ ܠܐ ܚܕܪܝ ܓܘ ܡܙܪܥܬܐ، ܐܪܝ ܗܘܝ ܦܝܫܐ ܓܘ ܓܘܡܐ ܕܝܗܝ، ܐܡܪܚ، ܕܘܟܬܐ ܕܝܗܝ، ܘܐܢܝ ܐܟܪ̈ܐ ܐܢܝ ܒܬ ܡܩܪܒܝ ܠܗܝ ܡܐܟܘܠܬܐ ܟܣܬܐ ܛܠܗ. ܢܘܩܙܐ ܕܬܠܬܐ، ܬܒܥܐ ܕܘܪܬܐ ܙܪܥܬܢܝܬܐ ܡܢ ܓܘ ܕܐܗܐ ܦܨܠܐ ܙܪܥܬܢܝܐ ܘܥܒܪܐ ܟܣܬܐ ܡܢ ܓܘܗ. ܐܟܐ ܥܒܕܝ ܕܘܪܬܐ ܙܪܥܬܢܝܬܐ ܕܐܟܝ ܕܟܡ ܫܪܚܚ ܗܘܐ ܠܗ، ܟܡ ܐܡܪܚ ܗܘܐ ܠܗ ܒܩܕܡ ܥܕܢܐ، ܕܙܪܥܝ ܟܠ ܡܬܚܐ ܚܕ ܐܬܫܐ ܡܢ ܥܠܠ̈ܐ، ܐܝܟ ܕܟܐ ܐܡܪܝ ܠܗ ܕܘܪܬܐ ܙܪܥܬܢܝܬܐ، ܘܡܢܝܗܝ ܥܒܪ ܟܣܬܐ، ܐܦ ܟܣܬܐ ܟܠ ܟܡܫܢ ܙܪܥܝ. ܢܘܩܙܐ ܕܐܪܒܥܐ، ܦܐܫ ܡܘܦܠܚܐ ܪܫܡܐ ܥܠܝܐ ܠܙܒܢܬܐ ܕܚܝܘܬ̈ܐ ܘܡܟܝܢ̈ܐ ܙܪܥܬܢܝ̈ܐ. ܒܡܥܢܐ ܫܘܠܐ ܬܡ ܬܓܪܘܬܐ ܝܠܗ، ܘܒܠܐ ܪܫܡܐ ܠܓܘܪܐ ܬܐ ܙܒܢܬܐ ܕܚܝܘܬܐ ܘܡܟܝܢ̈ܐ ܙܪܥܬܢܝ̈ܐ ܬܐ ܦܘܠܚܢܐ ܕܐܪܥܐ. ܢܘܩܙܐ ܕܚܡܫܐ، ܦܐܫ ܡܘܦܠܚܐ ܣܡܝܕܐ ܒܘܫ ܙܘܕܐ ܡܢ ܓܘ ܦܨܠܐ ܙܪܥܬܢܝܐ ܐܚܪܢܐ، ܬܡܐ ܡܙܝܕܬܐ ܬܦܪܝܬܐ ܕܝܠܗ ܬܐ ܙܒܢܬܐ. ܘܠܡܪܐ ܠܐܟܐ، ܢܝܫܐ ܦܝܫܝ ܚܘܫܒܢܐ ܬܦܪܝܬܐ ܕܣܡܝܕܐ، إنتاج السميد، أسمدة، ܝܠܗ ܚܘܫܒܢܐ ܡܢ ܢܝܫܐ ܐܢܢܩܝܐ ܕܬܪܒܝܬܐ ܕܬܘܪ̈ܬܐ ܒܝܘܪܘܦ. ܝܥܒܕܝ ܝܘܬܪܢܐ ܡܢܗ ܪܒܐ ܡܢ ܬܦܪܝܬܐ ܕܣܡܝܕܐ. ܢܘܩܙܐ ܕܐܫܬܐ. ܛܠܒܐ ܦܪܝܬܐ ܕܝܕܬ̈ܐ ܦܠܘܚܝ̈ܐ. ܠܐܗܐ ܐܝܬ ܓܘ ܦܢܝܬܐ ܡܪܚܝܨܘܬܐ ܥܠܝܬܐ ܫܟܝܢܐ ܬܦܨܢܐ ܒܥܕܢܐ ܒܝܬܐ ܫܘܩܐ ܡܙܒܢܬܐ ܕܡܦܪܝܢܘܬܐ ܙܪܥܬܢܝܐ. ܟܠ ܕܐܢܐ ܝܠܗ موجود ܝܠܗ ܓܘ ܦܢܝܬܐ ܕܝܠܗ ܡܪܐ ܝܕܬ̈ܐ ܦܠܘܚܝ̈ܐ ܪܒܐ ܝܥܒܕܝ ܝܘܬܪܢܐ ܡܢܗ ܗܡ ܟܐ ܦܘܠܚܢܐ ܘܗܡ ܝܠܗ ܟܐ ܫܘܩܐ ܡܙܒܢܬܐ ܕܡܦܪܝܢܘܬܐ ܙܪܥܬܢܝܐ. ܡܢܕܝ ܫܒܥܐ، ܙܪܥܬܐ ܚܘܬܐ ܫܪܪܐ ܪܟܝܟܘܬܐ. ܐܝܬ ܓܘܗ ܡܪܘܢܐ ܓܘ ܬܦܪܝܬܐ. ܣܢܩܐ ܝܠܗ ܙܪܥܬܐ ܡܢ ܡܐ ܕܒܒܐ، ܐܝܓܗ ܚܕ ܫܩܠܢ ܕܦܪܕܐ ܪܘܝܚܐ، ܕܒܒܐ ܩܕܡܬܐ ܠܚܕ ܥܠܠܬܐ ܕܐܡܪܢ ܐܝܒܗ ܩܢܛܐ. ܐܝܐ ܙܪܥܬܐ ܚܘܛܐ ܐܝܒܗ ܪܟܝܟܘܬܐ ܡܣܒܒ ܝܠܗ ܝܬܝܪ ܡܢ ܚܕ ܡܒܘܥܐ ܓܘܝܐ ܕܡܙܪܥܬܐ. ܠܐ ܙܪܝ ܒܣ ܚܕ ܐܕܫܐ ܡܢ ܥܠܠܬܐ، ܐܠܐ ܐܕܫܐ ܕܥܠܠܐ ܕܝ ܙܪܝ ܓܘܗ، ܡܢܗ ܥܠܠܐ ܙܪܥܬܢܝܐ، ܡܢܗ ܕܐܟܝ ܐܡܪܢ ܬܪܒܝܬܐ ܕܚܝܘܬܐ. فإذاً ܝܠܗ ܥܠܬܐ ܬܐ ܡܙܪܥܬܐ ܠܐ ܗܘܝ ܓܘܗ ܩܢܛܐ. ܐܢ ܚܪܘܠܗ ܚܕ ܡܢܕܝ ܐܘ ܐܚܪܢܐ ܐܝܬ ܒܫܘܦܗ. ܐܢ ܠܐ ܐܬܐ ܠܗ ܙܪܥܬܐ ܐܝܬ ܒܫܘܦܗ ܚܝܘܬܐ، ܬܪܒܝܬܐ ܕܚܝܘܬܐ. ܐܘܐ ܝܗܘܐ ܟܠ ܡܐ ܕܝܣܝܪܐ ܒܐܘܐ ܦܨܠܐ ܕܬܪܝ، ܙܪܥܬܐ ܚܘܛܐ. ܦܨܠܐ ܕܬܠܬܐ ܝܠܗ ܦܨܠܐ ܕܙܪܥܬܐ ܬܓܪܝܬܐ ܡܛܘܟܣܬܐ، المنظمة. ܐܝܡܢ ܒܪܐ ܠܗ ܐܘܐ ܦܨܠܐ، ܐܢ ܐܬܐ ܡܓܘܒܝܐ ܡܐܟ ܣܦܝܩܐ، ܒܪܐ ܠܗ ܐܘܐ ܦܨܠܐ ܙܪܥܬܢܝܐ ܓܘ ܦܢܝܬܐ ܓܪܘܚܝܝܐ، مناطق مدارية، ܒܬܪܝ ܕܪ̈ܐ، ܬܪܝ ܕܪ̈ܐ 18 ܘ19، 1700 ܒ1800. ܕܐܟܝ ܒܣܟܝܡܐ ܕܡܙܪܥܝܬ̈ܐ ܪܘܝܚܐ ܕܫܠܝܚܘܬܐ، ܡܢܝ ܡܠܟܝ ܠܗ ܐܢܝ ܡܙܪܥܝܬ̈ܐ ܪܘܝܚܐ؟ ܝܘܪܘܦܢܝ̈ܐ ܘܡܕܝܠܢܝ̈ܐ ܒܬܦܪܝܬܐ ܕܡܛܛ ܘܟܟܘ ܘܩܢܝܐ ܕܫܟܪ ܘܡܘܙܐ. ܐܢܝ ܡܙܪܥܝܬ̈ܐ ܬܓܪ̈ܝܐ ܐܢܝ ܙܪܝ ܓܘܝܗܝ ܡܣܒܒ ܟܐ ܩܢܝ ܓܘܝܗܝ ܓܘ ܬܓܪܘܬܐ. ܡܛܛ، ܟܟܘ، ܩܢܝܐ ܫܟܪ ܘܡܘܙܐ. ܡܢ ܗܕܟ ܚܙܚ ܠܗ ܐܢܐ ܐܢܢܩܝ ܦܢܝܬ̈ܐ ܦܪܝܣܐ ܓܘ ܕܐܢܐ ܕܘܟܢ̈ܐ: ܐܡܪܝܟܐ ܠܬܝܢܝܬܐ، ܬܝܡܢܐ ܕܡܕܢܚܐ ܕܐܣܝܐ، ܘܡܕܢܚܐ ܕܐܦܪܝܩܝܐ ܘܡܥܪܒܐ ܕܝܗ. ܬܡܐ ܣܒܒ ܟܐ ܦܪܣ ܓܘܗ ܡܘܙܓܐ ܓܪܘܚܝܝܐ. ܡܘܙܓܐ ܓܪܘܚܝܝܐ. ܡܢ ܐܢܢܩܝ ܕܝܠܝܬ̈ܐ ܕܐܘܐ ܦܨܠܐ ܕܙܪܥܬܐ ܬܓܪܝܬܐ، ܐܢܐ ܝܠܗܝ، ܐܢܐ ܢܘܩܙ̈ܐ، ܐܫܬܐ. ܕܝܠܝܬܐ ܩܕܡܝܬܐ، ܡܦܠܚܝ ܓܘܗ ܪܫܡܠܐ ܥܠܝܐ، ܝܠܗ ܢܘܟܪܝܐ ܒܚܕܟܡܐ ܥܕܢ̈ܐ. ܢܘܟܪܝܐ ܝܠܗ ܝܥܢܝ مال أجنبي. ܟܐ ܛܠܒܝ ܪܫܡܠܐ ܓܘܪܐ ܠܐܟܐ. ܣܒܒ ܝܠܗ ܬܓܪܘܬܐ. ܡܢܕܝ ܕܬܪܝ، ܡܦܠܚܝ ܓܘܗ ܡܢܝܢܐ ܓܘܪܐ ܡܢ ܐܝܕܬ̈ܐ ܦܠܘܚܝ̈ܐ. ܡܢܕܝ ܕܡܣܡ ܒܠܐ، ܐܝܬ ܚܕܟܡܐ، ܐܝܬ ܐܢܐ ܦܨܠ̈ܐ ܟܐ ܡܕܡܝ ܚܕܟܡܐ ܢܘܩܙ̈ܐ ܡܐ ܚܕܕܐ ܡܢ ܕܐܢܝ ܦܨܠ̈ܐ ܐܚܪ̈ܢܐ. ܡܢ ܟܪ ܪܫܡܠܐ ܓܘܪܐ ܕܚܙܐ ܠܢ، ܐܘ ܡܢܝܢܐ ܓܘܪܐ ܡܢ ܐܝܕܬ̈ܐ ܦܠܘܚܝ̈ܐ، ܐܘ ܡܢ ܫܠܝܚܘܝܬ̈ܐ ܕܝܗ ܓܘܪ̈ܐ. ܐܟܐ ܡܦܠܚܝ ܐܝܕܬ̈ܐ ܦܠܘܚܝ̈ܐ، ܒܪܝ ܕܗܘܝ ܚܕܟܡܐ ܓܗ̈ܐ ܕܘܟܬܢܝ̈ܐ، ܝܥܢܝ ܐܝܕܐ ܦܠܘܚܝܬܐ ܕܘܟܬܢܝܬܐ، محلية، ܐܘ ܗܘܝ ܡܫܘܢܝܐ ܡܢ ܕܘܟܢ̈ܐ ܐܚܪ̈ܢܐ ܡܬܝܠܝ، ܣܒܒ ܕܝܠܗ ܣܢܝܩܐ ܐܝܕܬ̈ܐ ܦܠܘܚܝ̈ܐ. ܐܝܟ ܛܘܦܣܐ، ܙܪܥܬܐ ܕܡܛܛ ܓܘ ܡܠܝܙܝܐ ܟܐ ܬܟܠܐ ܥܠ ܐܝܕܬ̈ܐ ܦܠܘܚܝ̈ܐ ܕܨܝܢ ܘܗܢܕܘܝ̈ܐ. ܨܝܢܝ̈ܐ ܘܗܢܕܘܝ̈ܐ ܡܝܬܝ، ܝܥܢܝ ܡܢ ܐܝܕܬ̈ܐ ܦܠܘܚܝ̈ܐ ܡܝܬܝ ܡܢ ܨܝܢ ܘܗܢܕ ܠܡܠܝܙܝܐ ܩܐ ܙܪܥܬܐ ܕܡܛܛܐ. ܢܘܩܙܐ ܕܬܠܬܐ، ܟܐ ܡܦܠܚܝ ܣܡܝܕܐ ܒܪܘܝܚܘܬܐ. ܢܘܩܙܐ ܕܐܪܒܥܐ، ܕܒܥܬܐ ܕܡܗܝܪܘܝܬ̈ܐ، خبرات، ܘܫܒܝܠܐ ܙܪܥܬܢܝܐ ܝܘܠܦܢܝܐ ܓܘ ܥܡܠܝܬ̈ܐ ܙܪܥܬܢܝ̈ܐ ܦܪ̈ܝܫܐ. ܐܟܐ ܝܥܢܝ ܟܐ ܡܥܒܪܝ ܫܒܝܠܐ ܝܘܠܦܢܝܐ ܘܬܟܢܘܠܘܓܝܐ ܓܘ ܕܐܢܐ، ܓܘ ܕܐܘ ܦܨܠܐ ܕܙܪܥܬܐ ܬܓܪܝܬܐ ܡܛܘܟܣܬܐ. ܢܘܩܙܐ ܕܚܡܫܐ، ܬܦܪܝܬܐ ܕܥܠܬ̈ܐ ܓܘܗ ܝܠܗ ܚܕܢܝܐ، ܝܥܢܝ ܟܠ ܦܢܝܬܐ ܝܠܗ ܡܕܝܠܢܬܐ ܒܙܪܥܬܐ ܕܚܕ ܥܠܠܬܐ ܡܬܚܪܬܐ. ܐܝܟ ܛܘܦܣܐ ܐܝܬܢ ܡܛܛ ܣܗܡܐ ܓܘܪܐ ܙܪܝ ܠܗ ܓܘ ܐܡܪܝܟܐ ܠܬܝܢܝܬܐ ܘܐܦܪܝܩܝܐ، ܘܬܝܡܢܐ ܕܡܕܢܚܐ ܕܐܣܝܐ. ܐܢܐ ܦܢܝ̈ܬܐ ܬܠܬܐ ܟܐ ܙܪܓܐ ܡܛܬ ܒܘܫ ܪܒܐ. ܡܙܪܥܝܬ̈ܐ ܕܟܟܐܘ ܟܐ ܚܙܚ ܠܗ ܓܘ ܡܥܪܒܐ ܕܐܦܪܝܩܝܐ ܘܐܡܪܝܟܐ ܬܝܡܢܝܬܐ. ܩܢܝܐ ܕܫܟܪ ܟܐ ܚܙܚ ܠܗ ܓܘ ܬܝܡܢܐ ܕܡܕܢܚܐ ܕܐܣܝܐ ܘܡܕܢܚܐ ܕܐܦܪܝܩܝܐ. ܡܘܙܐ ܘܦܝܟܐ ܟܐ ܚܙܚ ܠܗ ܒܐܡܪܝܟܐ ܡܨܥܝܬܐ، ܘܕܩܠܐ ܕܙܝܬܐ ܒܬ ܚܙܚ ܠܗ ܓܘ ܡܥܪܒܐ ܕܐܦܪܝܩܝܐ. ܕܚܙܐ ܠܘܟܘܢ، ܫܡܥ ܠܘܟܘܢ، ܟܠ ܚܕ ܡܢ ܕܐܢܝ ܥܠܠ̈ܐ ܦܝܫܐ ܙܪܝܥܐ ܒܚܕ ܦܢܝܬܐ ܡܢ ܕܐܢܝ ܦܢܝ̈ܬܐ ܠܡܘܙܓܐ، ܐܘ ܬܓܪܬܐ، ܢܝܫܐ ܕܬܓܪܬܐ ܓܘܗ. ܗܡ ܕܟܪ ܗܘܐ ܠܢ، ܐܘܐ ܚܕ ܫܪܪܐ ܝܠܗ، ܚܕ حقيقة ܝܠܗ إنه ܥܠܠܐ ܕܝܠܗ ܚܕܢܝܐ، ܐܝܒܗ ܩܢܛܐ، عارض ܩܢܛܐ. إما ܢܦܠܬܐ، ܝܥܢܝ، ܚܪܘ ܐܘ ܥܠܠܐ، ܒܠܟܐ ܡܘܙܓܐ ܠܐ ܠܚܡ ܠܗ، ܒܠܟܐ ܠܐ ܗܘܐ ܠܗ ܡܠܝܢ ܛܠܝ، ܒܠܟܐ ܐܬܐ ܠܗ ܡܪܥܐ ܐܠܝ، ܒܠܟܐ ܩܕ ܠܗ ܘܪܒܐ، ܝܥܢܝ، ܥܠ ܩܢܛܐ، ܘܒܠܟܐ ܚܒܪܐ ܒܨܪܬܐ ܕܛܝܡܐ. ܐܟܐ ܐܝܬܢ، ܝܥܢܝ، ܩܢܛܐ ܒܐܡܪܚ ܟܝܢܝܐ ܘܩܢܛܐ ܒܪܢܫܝܐ. ܒܨܪܬܐ ܕܛܝܡܐ، ܨܠܐ ܠܗ ܛܝܡܐ ܕܝܗ، ܐܝܕܢ ܐܟܐ ܐܝܬ ܚܕ ܩܢܛܐ ܓܘܪܐ، ܐܢ ܗܘܐ ܓܘܗ ܥܠܠܐ ܚܕܢܝܐ. ܢܘܩܙܐ ܕܐܫܬܐ، ܬܦܪܝܬܐ ܓܘܗ ܝܠܗ ܠܢܝܫܐ ܕܡܦܩܢܘܬܐ ܩܐ ܫܘܩܐ ܬܒܝܠܝܐ. ܟܠܗ ܝܠܗ تصدير ܫܘܩܐ ܕܒܪܝܐ، ܫܘܩܐ ܬܒܝܠܝܐ. ܘܗܕܟ ܐܝܬ ܠܗ ܡܥܒܕܢܘܬܐ ܥܠ ܢܦܠܬܐ ܕܐܢܝ ܡܙܪܥܝܬ̈ܐ ܒܘܫ ܪܒܐ ܗܘܐ ܩܘܪܒܐ ܕܡܪ̈ܙܢܐ ܕܐܘܩܝܢܘܣܐ ܒܘܫ ܪܒܐ، ܬܡܐ ܡܣܒܒ ܝܠܗ ܬܓܪܘܬܐ ܬܒܝܠܝܬܐ. ܐܢܐ ܝܗܘܐ ܐܫܬܐ ܢܘܩܙ̈ܐ ܘܕܝܠܝܬ̈ܐ ܦܨܠܐ ܕܙܪܥܬܐ ܬܓܪܝܬܐ ܛܘܟܣܬܐ. ܐܝܐ ܐܘ ܦܨܠܐ ܠܒܘܠܐ ܡܢܬܬܐ ܕܐܝ ܙܪܥܬܐ ܙܪܥܢܐ ܥܠ ܬܦܪܝܬܐ ܕܥܠܬ̈ܐ ܕܡܝܝ̈ܐ ܡܦܝܫܐ ܡܦܪܝ ܓܘ ܡܙܪܥܝܬ̈ܐ ܬܓܪ̈ܝܐ ܡܛܟܣ̈ܐ. ܘܕܝ ܠܘܒܐ ܛܠܐ ܡܫܓܥ ܠܗ ܩܕ ܙܪܥܝ، ܩܕ ܛܟܣܝ ܐܢܐ ܡܙܪܥܝܬ̈ܐ ܬܓܪ̈ܝܐ ܡܛܟܣ̈ܐ ܩܕ ܗܘܝ ܩܐ ܫܘܪܬܐ ܬܓܪܬܐ ܕܩܢܝ ܡܢܝܗܝ. ܐܠܐ ܬܦܪܝܬܐ ܒܪܝܐ ܕܥܒܕܐ ܡܘܪܝܐ، منافسة ܒܝܢܬܝܗܝ، ܒܚܕܟܡܐ ܥܕܢܐ ܡܢ ܡܐ ܕܦܐܫ ܡܘܦܪܐ ܓܘ ܡܙܪܥܝܬ̈ܐ ܬܓܪ̈ܝܐ ܒܥܠܬܐ ܕܒܨܪܬܐ ܕܢܦܩܬܐ ܕܬܦܪܝܬܐ. ܥܒܪܐ ܡܘܪܝܐ ܓܘܝܗܝ. ܬܡܘܡ ܣܒܒ ܐܟܐ ܠܡܪܐ ܒܨܪܐ ܢܦܩܬܐ ܕܬܦܪܝܬܐ ܕܝܗܝ، ܒܨܘܪܐ ܗܘܐ ܠܐܟܐ ܦܥܒܪܐ ܡܘܪܝܐ ܒܝܢ ܕܐܢܐ ܥܠܠ̈ܐ ܡܐ ܙܪܥܝ ܘܡܐ ܠܐ ܡܢܝܗܝ. ܡܢ ܗܕܟ ܐܝܬܢ ܛܘܦܣ̈ܐ ܡܐܟ ܡܙܪܥܝܬ̈ܐ ܬܓܪ̈ܝܐ ܕܡܛܬ، ܡܙܪܥܝܬ̈ܐ ܕܡܛܬ ܬܓܪ̈ܝܐ، ܐܢܝ ܙܥܘܪ̈ܐ ܟܐ ܡܩܝܡܝ ܗܘܘ ܠܗܝ ܐܢܕܘܢܝܣܝ̈ܐ. ܘܗܡ ܕܟܡ ܬܚܪܚ ܗܘܐ ܠܗ ܩܕܡ ܥܕܢܐ ܡܙܪܥܝܬ̈ܐ ܬܓܪ̈ܝܐ ܡܛܟܣ̈ܐ ܕܟܡ ܬܦܨܢܝ ܗܘܘ ܠܗ ܡܫܪܝܬܐ ܕܫܥܡܪܐ ܒܥܒܕܢܘܬܐ ܪܚܩܐ، ܒܣ ܗܘܐ ܓܘ ܐܣܝܐ ܘܐܦܪܝܩܝܐ، ܕܝܣܦܝ ܗܘܘ ܓܘ ܗܢܝܢ̈ܐ مصالح ܕܝܗܝ. ܡܢ ܗܕܟ ܡܘܩܡ ܠܗ ܐܢܝ ܡܙܪܥܝܬ̈ܐ ܬܓܪ̈ܝܐ ܕܠܝܬ ܗܘܐ ܠܗܝ ܪܫܡܠܐ ܓܘܪܐ، بينما ܐܢܝ ܐܬܪ̈ܘܬܐ ܫܥܡܪܐ ܐܝܬ ܗܘܐ ܠܗܝ ܪܫܡܠܐ، ܟܠܗ ܪܫܡܠܐ ܢܘܟܪܝܐ ܗܘܐ. ܒܣ ܡܢ ܕܐܢܝ ܥܒܕܢܘܬܐ ܥܠ ܫܠܘܬܝܬ̈ܐ ܒܝܕܬܝܗܝ ܩܡ ܠܗܝ ܡܡܬܝܢܘܬܝܗܝ، ܥܒܕ ܠܗܝ تأميم ܕܐܢܐ ܡܙܪܥܝܬ̈ܐ، ܟܡ ܫܩܠܝ ܠܗܝ ܦܝܫ ܠܗܝ ܗܪ ܬܐ ܕܐܘ ܐܘܚܕܢܐ، ܬܐ ܕܐܢܐ ܐܢܫ̈ܐ ܫܟܝܢ̈ܐ ܕܐܢܐ ܦܢܝܬ̈ܐ. ܟܡ ܫܩܠܝ ܠܗܝ ܡܢ ܕܐܢܐ ܥܒܕܢܘܬܐ ܫܥܡܪ̈ܝܐ. ܡܨܚ ܐܡܪܚ ܐܝܬ ܓܠܐ ܠܗ ܠܐ ܗܘܐ ܦܨܠܐ ܙܪܥܬܢܝܐ ܬܓܪܝܐ ܡܛܘܟܣܐ ܓܘ ܦܬܘܝܬ̈ܐ ܕܩܘܠܐ. ܐܚܢܢ ܕܟܪܢ ܝܠܗ ܓܘ ܕܐܢܐ ܦܢܝܬ̈ܐ ܟܪܘܟܝܝܐ. ܐܠܐ ܗܡ ܓܘ ܦܢܝܬ̈ܐ، ܦܬܘܝܬ̈ܐ ܕܩܘܠܐ، ܗܡ ܓܠܐ ܠܗ ܡܚܕܘܐ ܦܨܠܐ. ܐܠܐ ܚܠܦ ܡܢܗ ܡܢ ܟܪ ܚܕܟܡܐ ܡܢܕܝܢ̈ܐ، ܐܝܟ ܛܘܦܣܐ ܡܢ ܟܪ ܡܪܘܬܐ ܕܪܫܡܠܐ ܡܘܦܠܚܐ، ܕܝܠܗ ܐܬܪܢܝܐ ܡܢ ܓܒܐ ܓܘ ܕܐܢܐ ܦܢܝܬ̈ܐ ܕܩܘܠܐ، ܕܝܠܗ محلية، ܠܐ ܝܠܗ ܢܘܟܪܝܐ. ܘܡܢܕܝ ܬܪܝ، ܢܝܫܐ ܕܬܦܪܝܬܐ. ܢܝܫܐ ܕܬܦܪܝܬܐ ܕܝܗ ܠܐ ܝܠܗ ܬܓܪܘܬܐ، ܐܠܐ ܩܐ ܡܡܠܝܬܐ ܕܣܢܝܩܘܬܐ ܕܫܘܩܐ ܕܐܬܪܐ، ܡܦܪܝܢܐ ܒܣܘܓܐ ܡܢ ܓܒܐ ܐܚܪܢܐ. ܝܥܢܝ ܐܘܐ ܚܕ ܫܘܚܠܦܐ، ܝܥܢܝ ܚܕ فرق، ܚܘܠܦܐ ما بين ܕܐܢܐ ܦܢܝܬ̈ܐ، ܦܬܘܝܬ̈ܐ ܕܩܘܠܐ ܡܢ ܦܢܝܬ̈ܐ ܕܟܪܘܟܝܝܐ ܬܓܪܝܐ. ܐܟܐ ܝܠܗ ܪܫܡܠܐ ܕܝܗ ܕܘܟܬܢܝܐ ܐܘ ܐܬܪܢܝܐ ܝܠܗ، ܘܬܦܪܝܬܐ ܕܝܗ ܝܠܗ ܬܐ ܡܡܠܝܬܐ ܣܢܝܩܘܬܐ ܕܫܘܩܐ. ܐܢܐ ܐܚܪܢܐ ܠܐ، ܝܠܗ ܣܗܡܐ ܓܘܪܐ ܡܢܝܗܝ ܙܘܙ̈ܐ ܢܘܟܪܝܐ، ܘܝܠܗ ܡܦܪܝܢܘܬܐ ܕܝܗ ܝܠܗ ܩܐ ܬܓܪܘܬܐ. ܐܢܢܩܝܐ ܕܐܢܐ ܦܢܝ̈ܬܐ ܕܩܘܠܐ ܕܦܠܛ ܠܗ ܓܘܗ، ܕܓܠܐ ܠܗ ܓܘܗ، ܝܠܗ ܐܡܪܝܟܐ ܓܪܒܝܬܐ ܘܝܘܪܘܦ. ܐܦ ܓܠܝܐ ܡܢܝܗܝ ܒܝܫ̈ܬܐ ܐܚܪ̈ܢܐ، ܦܪܝܫܐܝܬ ܝܒܫܬܐ ܕܐܣܝܐ. ܩܡ ܬܪܝܢܐ ܬܦܪܝܬܐ ܒܐܢܐ ܦܢܝ̈ܬܐ ܚܕܐ ܚܕܐ ܥܠܠܬܐ، ܡܢ ܐܬܝ ܚܕܐ ܥܠܠܬܐ، ܐܝܟ ܟܕ ܬܢܐ ܒܬܝܡܢܐ ܕܐܘܚܕܢ̈ܐ ܡܚܝܕ̈ܐ، ܘܬܝܡܢܐ ܕܪܘܣܝܐ ܚܘܝܕܝܬܐ، ܘܐܘܟܪܢܝܐ، ܘܓܪܒܝܐ ܕܡܕܢܚܐ ܨܝܢ، ܓܘܪܐ ܐܘܠܐ ܕܢܝܠ. ܐܢܐ ܟܠܝܗܝ ܚܕܐ ܥܠܠܬܐ ܗܘܝ، ܒܬܟܪܐ ܠܐܟܐ ܐܝܬܢ ܟܕ ܬܢܐ. ܐܘܐ ܝܗܘܐ ܟܠ ܡܢܕܝ ܕܝܠܗ ܐܣܝܪܐ ܓܘ ܦܨܠܐ ܕܙܪܥܬܐ ܬܓܪܝܬܐ ܡܛܘܟܣܬܐ. ܢܘܩܙܐ ܕܐܪܒܥܐ، ܦܨܠܐ ܕܙܪܥܬܐ ܕܝܡܐ ܡܨܥܝܐ. ܕܝܡܐ ܡܨܥܝܐ ܚܠܦ ܐܘܐ ܦܨܠܐ ܙܪܥܬܢܝܐ ܡܢ ܦܨܠ̈ܐ ܐܚܪ̈ܢܐ ܓܘ ܚܕ ܬܡܝܗܘܬܐ ܕܓܢܗ، ܓܘ ܚܕ ܫܡܐ ܝܠܗ، ܫܡܐ ܫܩܝܠܐ ܝܠܗ ܡܢ ܫܡܗܬܐ ܕܐܩܠܝܡܐ ܡܘܙܓܝܐ. ܐܘܐ ܝܠܗ ܫܡܐ ܫܩܝܠܐ ܡܢ ܚܕ ܐܩܠܝܡܐ ܡܘܙܓܝܐ ܕܝܠܗ ܝܡܐ ܡܨܥܝܐ، البحر المتوسط. ܝܥܢܝ ܐܝܟܐ ܒܚܙܚ ܠܗ؟ ܐܝܓܗ ܕܦܪܣ ܓܘ ܐܩܠܝܡܐ ܕܡܘܙܓܐ ܕܝܡܐ ܡܨܥܝܐ، ܕܝܠܗ ܓܘ ܡܪܙܢܐ ܕܝܡܐ ܡܨܥܝܐ ܒܝܘܪܘܦ، ܕܝܕܥܚ ܝܡܐ ܡܨܥܝܐ ܝܠܗ ܓܘ ܦܠܓܐ ܕܐܢܐ ܬܠܬܐ ܝܒܝܫܬ̈ܐ، ܐܦܪܝܩܝܐ ܘܐܣܝܐ ܘܝܘܪܘܦ. ܦܐ ܩܘܪܒܐ ܕܡܪܙܢܐ ܕܐܢܐ ܝܒܝܫܬ̈ܐ، ܐܝܓܗ ܕܦܪܣ ܐܩܠܝܡܐ ܕܗܘ ܡܘܙܓܐ ܕܝܡܐ ܡܨܥܝܐ، ܦܪܣ ܓܘ ܕܐܢܐ ܦܢܝ̈ܬܐ ܕܝܡܐ ܡܨܥܝܐ ܒܝܘܪܘܦ، ܐܦܪܝܩܝܐ ܘܐܣܝܐ. ܐܘ ܓܘ ܡܨܥܐ ܕܟܠܝܦܘܪܢܝܐ ܬܝܡܢܐ ܕܡܥܪܒܐ ܕܐܘܚܕܢ̈ܐ ܡܚܝܕ̈ܐ، ܐܘ ܡܨܥܐ ܕܟܝܠܝ ܓܘ ܐܡܪܝܟܐ ܬܝܡܢܝܬܐ، ܘܬܝܡܢܐ ܡܥܪܒܝܐ ܕܩܘܛܢܝܬܐ ܬܝܡܢܐ ܕܐܦܪܝܩܝܐ، ܘܬܝܡܢܐ ܕܡܥܪܒܐ ܕܐܘܣܬܪܠܝܐ، ܘܬܝܡܢܐ ܕܡܕܢܚܐ ܕܝܗ ܐܘܣܬܪܠܝܐ. ܐܢܐ ܦܢܝ̈ܬܐ ܟܐ ܦܪܣ ܓܘܗ ܐܘܐ ܦܨܠܐ ܕܡܘܙܓܐ ܕܝܡܐ ܡܨܥܝܐ. ܡܢ ܗܕܟ ܙܐ ܟܠ ܚܕ ܚܫܟ ܠܗ، ܝܥܢܝ ܕܝܠܗ ܒܐܣܝܐ ܘܐܦܪܝܩܝܐ ܘܒܝܘܪܘܦ. ܡܢ ܗܕܟ ܒܐܡܪܐ ܠܝܬ ܬܡܗܐ، ܠܝܬ ܚܕ ܡܢܕܝ ܕܡܓܡܥ ܠܗ، ܡܟܦܫ ܠܗ ܕܝܠܝܬ̈ܐ ܕܒܪܝܐ ܕܗܘܝ ܕܪܩܘܒܠܝܐ، ܟܕ ܢܝܫܐ ܕܙܪܥܬܐ، ܐܢ ܕܝܠܗ ܓܘ ܬܠܬܢܐ ܐܢܐ ܝܒܝܫܬ̈ܐ. ܒܠܟܐ ܐܝܬ ܚܕ ܕܪܩܘܒܠܘܬܐ ܚܕ ܕܗܝ ܐܚܪܬܐ. ܡܢ ܟܪ ܐܢ ܕܝܠܗ ܚܝܘܬܢܝܐ ܒܚܕܟܡܐ ܙܪܥܝܬ̈ܐ ܐܘ ܬܓܪܝܐ ܒܚܕܟܡܐ ܐܚܪ̈ܢܐ.